መርሐባ ብኩም ሰኒ ወዕላም ወሰኒ ማስያም ሓይሳም ወሓይሳት መተቅብለት ምን እሊ እንዴ ትሌኮ እግል ለሰዓት ለአዳለ አክባር እግል እቀድምኩም ቱ። ሰልፍ ለዐበይ ርእስ ለአክባር። እድንየይት አምዕል ኤድስ ዲብ አስመረ ፈቀደት። እት ምዴርየት አደቃይሕ እተይ መዓር እብ ዕጹፋት ክምሰል ወሰከ ሸረሐ። እት አቅሊም ቅብለት በሐር ቀያሕ መቅደረት አንሳት እግል ወቀሎት ገብእ ለዐለ በርናምጃት ፍገሪት ሰኔት ክምሰል ረከበት ምኑ ሸረሐ። እት ዐለም ዝበ አስልሐት ዘይድ ዝያድ ክምሰል ወሰከ ተአምረ። ኖርወይ እት ዐዳ እግል ኔቶ ለገብእ አካን መዓስከር ሐዲስ ክምሰል ተህይብ ሸረሐ። እት ጅምሁርየት ጊኒ እበ ሳደፋ ነዓር ዝያድ 60 ነፈር ክምሰል ሞተው ተአምረ። ተፋሲል አክባር። 1 ዲሰምበር እድንየይት አምዕል ኤድስ መዳፍዐት ኤችአይቪ ሐር እግል ኢተአቅብል እብ ገበይ ዐውቴ ቀደም ኒጊስ ሐንቴ ለትብል ስቅራት እብ ደረጀት ወጠን ዮም 2 ዲሰምበር ዲብ አስመረ እግል 32ካልአይት ኢነት አትፈቀደት። እት ቃዐት እስብዳልየት ኦሮታ ለገብአት ዐደት ዲብ ውዛረት ዓፍየት ምዲር ፈርዕ መራቀበት ለልዐደ አምራድ ዶክተር አርአያ ብርሃኔ፣ እተ ሐልፈየ ሰኖታት ወራታት ክደማት ዳፍዖት ኤችአይቪ ልግባእ ወዕያዳት ሰበት ፋይሐ፣ ፈዛዐት ምጅተማዕ እንዴ ትወቀለት መዋጥኒን ሓለቶም እግል ለአምሮ ቃድራም ክምሰል ህለው ወደሐ። እት ደውለትና ዲብ ክል ሰነት ሐድ 200,000 መዋጥኒን ሓለቶም እግል ለአምሮ ፍሕስ ክምሰል ወዱ ለአሸረ ዶክተር አርአያ፣ ዝያድ 95 ምን ምእት ዐመሲ ንዙም ፍሕስ ክምሰል ወድያ፣ ለዘህረ ዲበን ሄኒ ለለትሐዘ አድውየት ክምሰል ልትሀየበን ሐበራ። ምናት መአሰሳት ዓፍየት ፍሕስ ወደ ኖስካ ፍሕስ ለትወዴ እቡ አግቡይ ክምሰሉመ እብ ሰበት ጠቢዐት ሸቅሎም እረ ኤችአይቪ ኤድስ ለገብኦ መዋጥኒን ቀደም ዝህረት ለሕማም ምን ኤችአይቪ እግል ልዳፍዑ እቡ ለቀድሮ አግቡይ እግል ልእተ ልሸቀ ክም ሀለ ሸረሐ። ወኪል መነዘመት ዓፍየት ዲብ ኤሪትርያ ዶክተር ኖንሶ ኢጆፎር፣ እብ ጀህቱ ኤሪትርያ ዲብ ዳፍዖት ክርዐት ለሕማም ወድዮ ለህሌት ተዕቢኣት እንዴ ሐመደ፣ ናይ ወክዱ መትፋቀዲ እግላ እብ ደረጀት ዐለም እት 2030 እግል ልትበጻሕ ስታት ፋግር እግሉ ለሀላ አብደዮት ኤችአይቪ ኤድስ ክምሰልቱ ወደሐ። እተ ምናሰበት ምስል ኤችአይቪ ለነብሮ አንፋር ማሕበር ብድሆ ተጃርቦም ካፍሎ ዲብ ሀለው፣ ዲብ ፍንጌ ሰዋጌን ልገብእ ለዐለ ማዕሉማት ዓማ ዲቡ ለተዐወተው ጀዋይዝ ከበተው። እት ምዴርየት አደቃይሕ ዮም ዓመት እበ ዐለት ከረም ሰኔት እተይ መዓር ምነ ለሐልፈት ሰነት እብ ዕጹፋት ክምሰል ዜዳ በዐል መቅደረት አፍረዮት ንህብ አሰይድ ተስፋይ ገብረኪዳን ሸርሐ። እታ ምዴርየት እብ ዓመት ሐስያት ምፍጋር ጸሓይ ወእብ ፍንቲት እግል አፍረዮት ንህብ ውጡይ ሰበት ቱ፣ 244 ኩንታል ምን ዘበናይ ቀፎ፣ 176 ሄኒ ምን ጠቢዐታይ ቀፎ ወ13 ኩንታል ሄኒ ምን ለትፈናተ ቀፎታት እብ ዓመት 453 ኩንታል መዓር ክምሰል ረከበ ወደሐ። ምን ስካን ሳፊራ መሰል ሰኔት ላቱ ሐረስታይ መሐመድ ሳልሕ አሕመድ እብ ጀህቱ፣ ቀደም ክልኤ ሰነት እበ አስተብደዩ ሽቁል እትሊ ወክድ እሊ 50 ዕሸ ንህብ እንዴ መልካ እብ ዓመት አርበዕ ወክድ እተይ ረክብ ክም ሀለ ሐበራ። እታ ምዴርየት ለትፈናተ ቀፎታት ለመልኮ 536 ሐረስቶት ምንመ ሀለው፣ እት መሕበር ለትከምከመው ላኪን 35 ሌጣ ቶም። ፈሬዕ ተዕሊም አቅሊም ጋሽ በርካ ምስል እዳረት ምዴርየት አቁርደት እንዴ ትመቃርሐ መቅደረት ደሪስ እብ ዓመት ፍገሪት እምተሓን ሳምናይ ፈስል ሄኒ እብ ፍንቲት እግል ወቀሎት ለህደፉ ዋልዴን መደርሲን ወደረሰ ለሻርከው እቱ ህድግ ዲብ ምዴርየት አቁርደት ገብአ። እተ ፈሬዕ መስኡል ተእሂላት ምህነት ወቴክኒክ ምደርስ መሐመድ ሐሰን እተ ሀበዩ ተውዴሕ፣ እግዳ ድዕፍ ደረሳይ ምነ ለሀለ ዲበ መድረሰት ሰበት ቱ፣ ዋልዴን አጀኒቶም እግል ልፈድቦ መስኡልየት እግል ልርፍዖ፣ ክምሰሉመ አምዕላይ መታብዐት እግል ትግባእ ክምሰል ወጅብ ሸርሐ። እግዳ ድዕፍ ደረሰ እግል አምሮት ምነ ትየመመው መደርሲን ምደርስ ዮናስ ግርማጼን እተ ቀደመዩ ተቅሪር፣ 50 ምን ምእት አንሳት ለልትረከቦ ዲቦም ምን ሐቴ እስክ ሰለስ ሰነት ለተርፈው 625 ደረሰ ክም ሀለው እንዴ አሸረ፣ እበ ገብአ በሕስ ደረሰ እብ ኖሶም ለአቃይቦ እንዴ ኢከፌ፣ ዋልዴን ምን መደርሲን እብ ተለፉን ክምሰል ለአጅዞ እሊ ሄኒ ዝያድ ድዕፍ ወስኮም ክም ሀለ ለለርአ ሰበት ቱ እግል ልትመነዕ አትፋቀዳ። ሙዲር ምዴርየት አቁርደት አሰይድ ኢስሐቅ ጥዑም እተ አስመዐ ከሊመት፣ መሻረከት ምጅተማዕ ዲብ መጃል ተዕሊም አድመኖት አብካት አጅያል ሰበት ገብእ፣ ድዕፍ ደረሰ እግል ሳረዮት መሻረከት ኩሉ ምጅተማዕ ክምሰል ትጠለብ አትፋቀዳ። እት አቅሊም ቅብለት በሐር ቀያሕ መቅደረት አንሳት እግል አዳቀቦት ገብእ ለዐለ በርናምጃት ፍገሪት ክምሰል ረከበት ምኑ፣ ፈሬዕ መሕበር ወጠን አዋልድ አንሳት ኤሪትርያ ዮም 29 ኖቨምበር ዲበ ወደዩ ተቅይም ሐበረ። መስኡላት ለፈሬዕ አሰይዳ ጅምዓ ራኪ፣ እብ ሰደይት ሰብ ሽርከት ልትሄብ ለዐለ ተህልያት ወምህናት፣ መትነዛም ሰደይት ዐፍሽ ክምሰሉመ ተዕቢያት በርናምጃት ሲያሰት መትዓዋን ኩሎም ጀሃት ክምሰል ዐለት ዲቡ ወደሐት። እተ መናሰበት ለሰርገላ ወራታት ወለሳደፈ መታክል ለከስስ ተቅሪር እብ ወከይል መሕበር ምዴርያት ቀደመ ወትጌመመ። ርኢሰት መሕበር ወጠን አዋልድ አንሳት ኤሪትርያ አሰይዳ ተካ ተስፋ ምክኤል ወቀሎት ፈዛዐት ሲያሰት እግደ ወራታት ለመሕበር ሰበት ገብአ፣ ምስል ሰብ ሽርከት እንደ ተዓወነው ሸቁ እቡ ክም ሀለው እንደ አሸረት፣ መቅደረት አንፋር እግል ትዕቤ ለልትነዘም ተእሂላት እህትማም እግል ልትሀየቦ ትፋኔት። ሐረስቶት፣ ሰብ ንዋይ ወቱጃር ጀማርኮም ዲብ ወክዱ እግል ልድፍዖ ምዲር ምዴርየት ከርከበት አሰይድ ዐብደልከሪም እድሪስ ላካ። ምስሎም እታ ወደዩ ህድግ አሰይድ ዐብደልከሪም፣ መዋጥኒን እተዮም ወዕልብ ንዋዮም እንደ ተአመረው እግል ኢልትወሰክ እቶም እግል ልድፍዖ አትፋቀዳ። መስኡል እዳረት ወማልየት አሰይድ ሰላሐዲን መሐመድ ጀሜዕ እብ ጀህቱ፣ እብ ፍንቲት ቱጃር ርኮሶም እግል ለአትምሞ ወለአጀድዶ አትፋቀዳ። መሽተርከት እተ ሀበው ረአይ እባ ለልትሀየቦም መምርሒ እግል ልሽቀው ዱሉያም ክምሰልቶም እንደ አከደው፣ ደፍዔት ጀማርክ እግል ትትመም ትሉሉይ ተዕቢያት ወሐብሬ እግል ልትሀየቦም ፋነው። ሐቆለ መትዐደይት አክባር ካርጅ። እት 2023 እብ ደረጀት ዐለም ዐደድ ዝባ አስልሐት ምስል ሐርብ ዩክሬን ቅጣዕ ቃዛ ክምሰሉመ ዲብ ኤስያ ፓስፊክ እበ ከለቀ ሓለት አምን ዲብ ዘይድ ክምሰል መጽአ ተቃሪር ሐበረው። እተ ሐልፈ ሰነት 100 ሸሪካት አስልሐት ዐለም እብ ዓመት ዝያድ 630 ቢልዮን ዶላር ለልትወገም ዝቤ ክምሰል ወደያ ለአሸረው ተቃሪር፣ ለዕልብ ምና ቀደመ ለዐለ ሰነት እብ 4.2 ምን ምእት ክምሰል ዜዳ አፍሀመው። ለሸሪካት ክል ምነን ዲብ ሰነት ዝያድ ቢልዮን ዶላር መክሰብ ክምሰል ረክበያ ተአመረ። ለትወቀለ ዐደድ ዝቤ አስልሐት ክምሰል ወዴ ለትሸረሕ አሜሪካ፣ እት 2023 ለዕልብ እብ 2.5 ምን ምእት ክምሰል ዜዳ ሸሬሕ። ሕኩመት ኖርወይ ዲብ አርዳ ሐዲስ መዐስከር ሕልፍ ኔቶ እግል ትፍታሕ በርናምጅ ክምሰል በ ተሐበረ። ለመዐስከር እግል ተድሪብ ዴሽ ቅዋት በሐር አሜሪካ፣ ብሪጣንያ ወሆላንዳ ክምሰል ከድም ሰብ ማዝ ኖርወይ ሐበረው። ምናተ ለሐዲስ መዐስከር ክፋል ናይላ ኔቶ እግል አተብረኮት ኤስያ ወድዮ ለሀላ ወራታት ዕስክርየት ክምሰልቱ ሰብ መቅደረት ዕስክርየት ለሐብሮ። ኔቶ እግል ግዋሬ ድወል ሩስያ ላተን ድወል አውሮፓ ዕድውየት ለህይብ ክምሰል ዐላ ለልትፈቀድ ቱ። ማለ ዮም 1 ወርሕ 12 ዲብ ጅምሁርየት ጊኒ ዲብ ስታድዩም እባ ከለቃ ነዓር ሐድ 60 ነፈር ክምሰል ሞተው ተአመረ። እተ ምናሰበት መደረት ለቡቶም ሰበት ህለው ዕልብ ማይታም እግል ልወስክ ክምሰል ቀድር ሸረሐ። ለብቆት ትልያ ፍራቅ ኩረት እግር ናይላ ደውለት እተ ልተልሀያ ዲቡ ለዐላ ወክድ ክምሰል ገብአ ሸረሐ። እተ ጅምሁርየት ጊኒ ዲብ ስታድዩማት እባ ሳድፍ ብዝሔ ከሳር አዳም ጀረ ለህሌት ናይ ሰልፍ ክም ኢኮን ተቃሪር ለአፍህሞ። አክባር እንደ አትመምኮ ቀደም እሳረሕ ምንኩም፣ አግዳ አርእስ አክባር እብ ድግማን። እድንያይት አሜል ኤድስ ዲብ አስመረ ፈቀደት። እት ምዴርየት አደቃይሕ እተይ መዓር እብ ዕጹፋት ክምሰል ወሰከ ሸረሐ። እት አቅሊም ቅብለት በሐር ቀያሕ መቅደረት አንሳት እግል ወቀሎት ገብእ ለዐለ በርናምጃት ፍገሪት ሰኔት ትትረከብ ምኑ ክም ህሌ ሸረሐ። እት ዐለም ዝቤ አስልሐት ዝያድ ክምሰል ወሰከ ተአመረ። ኖርወይ ዲብ ዐዳ እግል ኔቶ ለገብእ አካን መዐስከር ሐዲስ ክምሰል ተህይብ ሸረሐ። እት ጊኒ በሳደፋ ነዓር ዝያድ 60 ነፈር ክምሰል ሞተው ተአመረ። ናይ ዮም ምሴት አክባር ትግረይት እትለ ታምም ሀላ። ምስል ለተሌ በርናምጃት ምሴት ኬር ወበርከት።